ܫܠܡܐ ܠܘܟܘܢ ܝܠܘܦ̈ܐ ܝܕܝܕ̈ܐ، ܚܕܝܐ ܝܘܚ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ. ܚܘܪ، ܐܚܢܢ ܐܡܪܢ بالنسبة ܠܡܦ̈ܐ ܝܢܐ ܬܪܝ ܐܕܫ̈ܐ، ܐܝܬܠܢ ܡܦ̈ܐ ܟܝܢܝ̈ܐ ܘܡܦ̈ܐ ܒܪܢܫܝ̈ܐ، خرائط طبيعية وخرائط بشرية. بالنسبة ܠܡܦ̈ܐ ܟܝܢܝ̈ܐ ܐܘܦ ܐܢܐ ܡܩܣܡܚ ܠܗ ܠܐܪܒܥܐ أنواع. ܐܠܦ ܐܡܪܢ ܡܦ̈ܐ ܕܫܢܬܐ أو خرائط تضاريسية. ܒܝܬ ܡܦ̈ܐ ܡܘܙܓܝ̈ܐ أو الخرائط المناخية، ܐܡܪܚ مناخ. ܘܓܡܠ ܡܦ̈ܐ ܕܝܡܐ ܘܐܘܩܝܢܘܣܐ، يعني خرائط متعلقة ببحار ومحيطات. ܘܐܝܬܠܢ ܕܠܬ ܡܦ̈ܐ ܚܝܘܬܢܝ̈ܐ أو الخرائط الحياتية، ܐܡܪܚ ܚܝܘܬܢܝ̈ܐ، ܚܝܘܬܢܝ̈ܐ، طبعا أو الحياتية، ܡܨܚ ܩܣܡܚ ܠܗ ܐܦ ܐܢܐ ܝܠܗ متعلقة ܒܦܠܚܬܐ ܕܥܬܪ̈ܐ ܚܝܘܝ̈ܐ ܘܝܥܝܬܐ ܟܝܢܝ̈ܐ. طبعا ܐܚܢܢ ܐܡܪܢ ܓܘ ܟܠ ܡܦܐ، بالأخص ܐܝܓܗ ܕܥܒܕ ܠܢ إشارة ܐܠ ܩܕܠܬܐ ܕܡܦܐ، ܡܐ ܡܦܠܚ ܓܘܗ؟ ܡܦܠܚܚ ܓܘ ܟܠ ܡܦܐ ܩܕ ܝܕܥܬ ܒܝܗ ܕܝ ܩܕܠܬܐ، ܡܦܠܚܚ ܓܘܢ̈ܐ، ܡܦܠܚܚ خطوط، ܡܦܠܚܚ إشارات، ܡܦܠܚܚ ܪܡܙܐ، ܐܝܕܥܝܬܐ، ܛܠܠܬܐ. ܐܢܐ علامات متفقين ܝܘܚ ܐܠܗ ܕܝܗ ܓܘ ܟܠ ܪܫܡܬܐ، ܓܘ ܟܠ ܪܫܡܬܐ ܕܡܦܐ. ܐܬܚ بالنسبة ܠܡܦܐ ܟܝܢܝܐ، ܒܫܩܠܚ ܚܕ ܡܦܐ ܕܫܢܬܐ، ܡܐ ܡܦܠܚ ܓܘܗ ܕܝܗ ܡܦܐ ܕܫܢܬܐ؟ ܓܘܢ̈ܐ. متفقين ܝܘܚ ܐܠܗ ܕܝܗ ܓܘܢ̈ܐ. ܩܐ ܛܘܦܣܐ، ܐܢ ܚܙܚ ܐܝܬܠܢ ܗܘ ܐܝܬܠܢ خريطة طبيعية ܩܐ ܛܘܦܣܐ، ܡܦܐ ܟܝܢܝܐ، مثلا ܡܐܟ ܐܡܪܝ ܩܐܠܘܟ، ܐܢ ܚܙܐ ܠܘܟ ܕܐܝ ܡܦܐ ܕܫܢܬܐ، ܫܢܬܐ ܡܐ ܡܢܕܝ ܝܢܐ؟ ܪܡܘܝܬܐ ܘܟܘܦܝܬܐ ܝܠܗ ܐܬܫܪܚܐ ܕܐܪܥܐ. ܐܢ ܕܝܢܐ ܛܘܪ̈ܢܐ، ܐܢ ܕܝܢܐ ܬܠ̈ܐ، ܐܢ ܕܝܢܐ ܪܡܝܬܐ، ܐܢ ܕܝܢܐ ܕܫܝܬܐ، ܐܢ ܕܝܢܐ ܪܓܘܠܐ، ܟܠܗ ܐܡܪܚ ܠܗ تضاريس. ܘܟܠ ܒܕܝܩܘܬܐ ܟܝܢܝܬܐ، ܐܘ ܥܠ ܫܛܚܐ ܕܐܪܥܐ ܐܝܬܠܗ ܚܕ ܓܘܢܐ. ܛܘܪ̈ܢܐ ܪܒܢܐ ܥܪܡܐ ܦܝܫ ܡܘܦܠܚܐ ܨܪܘܝܐ ܥܡܘܛܐ، يعني جوزي طوخ أو قهوائي طوخ. ܚܕܟܐ ܒܘܫ فاتح ܗܘܐ، ܡܐܟ لون ܕܢܣܬܠܐ ܝܗܘܐ ܘܠܐ ܗܕܟܐ ܡܢܕܝ، ܐܢܐ ܝܢܐ ܛܘܪ̈ܢܐ ܒܘܫ ܟܘܦܢ̈ܐ ܗܘܐ، ܒܘܫ ܒܨܘܪ̈ܐ. ܐܢ ܐܬܚ مثلا، ܩܐ ܛܘܦܣܐ ܬܠ̈ܐ، ܦܝܫܝ ܐܘܦ ܐܢܝ ܡܘܦܠܚܐ، ܡܨܚ ܐܡܪܚ ܚܕ ܓܘܢܐ ܨܪܘܝܐ أو جوزي فاتح ܗܘܐ، ܩܕ ܝܕܥܬ ܐܢܐ ܝܢܐ تلال وأبعاد ܕܝܗ ܙܝܕܝ ܠ1000 ܡܬܪ̈ܐ. ܐܢ ܐܬܚ مثلا ܚܙܬ ܓܘܢܐ ܙܪܕܐ ܓܘ تضاريس، مثلا ܐܢܐ ܐܡܪܚ مناطق صحراوية ܝܢܐ، لون أصفر، صحراء أكيد. ܒܐܬܚ مثلا مناطق ܕܗܘܝ ܝܪܘܩܐ، ܟܣܟܐ، ܕܫܝܬܐ ܝܢܐ، دليل على ܕܫܝܬܐ ܝܢܐ. وهكذا. فܐܢܐ ܝܢܐ تقسيمات ܡܨܚ ܐܡܪܚ بالنسبة ܠܡܦܐ ܕܫܢܬܐ. ܡܦܠܚ ܡܘ ܡܢܕܝ؟ ܓܘܢ̈ܐ. أكد ܡܢܗ ܕܝܗ، ܝܢܐ ܐܢܐ ܡܦ̈ܐ ܕܦܝܫܝ ܕܪܝܫܐ ܫܢܬܐ، ܪܡܘܝܬܐ، ܟܘܦܝܬܐ ܐܝܬ ܥܠ ܫܛܚܐ ܕܐܪܥܐ، فܡܘ ܡܦܠܚ ܓܘܗ ܕܝܗ؟ ܓܘܢ̈ܐ، ألوان، بس color ܡܦܠܚ ܓܘܗ ܕܝܗ ܓܘܢ̈ܐ. ܩܐ ܛܘܦܣܐ ܡܦܐ ܕܫܢܬܐ ܡܕܟܪܝ ܛܠܘܟ ܐܢܐ ܛܘܦܣܐ. ܐܝܬܠܢ ܬܪܝ ܡܦ̈ܐ، ܬܪܝ ܝܢܐ ܡܦ̈ܐ ܕܡܘܙܓܝܐ، الخرائط المناخية. كأنه مثلا ܒܪܣܡܬ ܚܕ خريطة ܩܐ عراق على سبيل المثال. ܡܦܠܚܬ ܓܘܗ ܕܝܗ ܩܐ ܛܘܦܣܐ. ܒܐܡܪܬ مثلا، ܐܝܬܠܘܟ ܐܢ ܒܥܝܬ ܡܦܠܚܬ ܠܗ ܩܐ ܛܟܣܐ، ܩܐ طقس، أو ܡܨܚ ܐܡܪܚ، ܛܟܣܐ ܕܦܘܚ ܕܐܕܝܘܡ مثلا ܩܐ ܡܬܚܐ ܕ48 ساعة، ܒܝܗܒܬ إشارة مثلا ܡܛܪܬܐ. ܐܢ ܕܝܠܗ ܓܘ ܣܬܘܐ ܡܛܪܐ، ܡܐ ܡܛܪܐ ܐܝܬܢ. ܐܢ ܕܝܠܗ مثلا ܦܘܚܐ، ܩܐ ܛܘܦܣܐ ܦܘܚܐ ܡܟܠ اتجاهات ܕܝܗ، ܡܢ ܬܝܡܢܐ ܝܢܐ ܐܬܝܐ، ܡܢ ܓܪܒܝܐ ܝܢܐ ܐܬܝܐ، ܩܐ ܛܘܦܣܐ. فܡܘܙܓܐ ܡܘܕܝ ܢܣܛܚ؟ إنه ܐܝܬܠܘܟ ܡܛܪܐ ܝܢܐ، ܐܝܬܠܘܟ ܦܘܚܐ ܝܢܐ، ܕܪܓܐ ܕܚܡܝܡܘܬܐ ܝܠܗ، ܪܛܝܒܘܬܐ ܝܠܗ، ܚܠܨܝܐ ܥܠ ضغط الجوي، ܟܠܗ ܐܢܐ ܐܡܪܚ ܠܗ، ܡܨܚ ܐܡܪܚ ܗܢܐ مناخ، عناصر المناخ. فبالنسبة للخرائط المناخية، ܡܦܠܚ ܓܘܗ ܕܝܗ، ܡܨܚ ܐܡܪܚ ܒܥܝܬ ܪܣܡܬ ܡܛܪܐ، ܟܬܒܬ نقاط ܟܘܡܐ، ܐܘ ܒܐܡܪܬ ܐܝ إشارة ܠܡܛܪܐ ܝܠܗ. ܒܥܝܬ ܝܥܒܕܬ اتجاهات ܦܘܚܐ، رياح، ܝܥܒܕܬ ܡܘ أقواس ܟܬܒܬ سهم، ܩܐ ܛܘܦܣܐ. خطوط ܝܢܐ ܒܥܝܬ مثلا ܩܐ ܛܘܦܣܐ ܒܐܡܪܬ ܚܕ ܕܘܟܬܐ ܝܠܗ ܪܛܘܒܢܬܐ، ܝܥܒܕܬ ܐܠܗ ܕܝ ܛܠܠܬܐ، يعني تظليل. فإذا ܠܐܟܐ ܡܦܠܚ ܓܘܗ ܕܝܗ ܪܡܙܐ، خطوط ܘܝܕܥܐ، وممكن ܐܘܦ ܓܘܢ̈ܐ، ܓܘܢ̈ܐ ܟܠ أنواع الخرائط ܓܘܪܐ. ܟܠ ܐܝܟ ܚܕ ܓܗܐ ܐܚܪܬܐ، إذا ܡܦ̈ܐ ܡܘܙܓܝ̈ܐ ܦܝܫܝ ܪܡܝܙܐ ܩܐ ܝܕܥܬܐ ܕܡܘܙܓܐ، ܡܨܚ ܐܡܪܚ ܐܝܟܢܝܘܬܐ ܕܡܘܙܓܐ، ܐܢ ܕܝܠܗ ܡܬܚܐ ܕ48 ساعة ܐܡܪܚ ܠܗ طقس، ܐܢ ܕܝܠܗ ܡܘܙܓܐ ܩܐ مثلا ܚܕ ܐܩܡܐ ܐܢ ܕܝܠܗ ܣܬܘܐ ܘܩܝܛܐ ܐܡܪܚ ܠܗ مناخ، ܒܝܕ ܕܝܗ ܒܝܕܥܬ مثلا اتجاهات الرياح، ܕܐܟܝ ܝܢܐ ܚܫܐ، ܡܙܝܥܢܘܬܐ ܕܦܘܚܐ، سرعة ܕܝܗܢ، ܐܘ مثلا ܒܥܝܬ ܝܕܥܬ تساقط كميات الأمطار، ܡܛܪܐ ܟܡܐ ܝܠܗ ܗܘܝܐ ܒܪܣܡܬ ܠܗ أمطار ܩܐ ܛܘܦܣܐ، ܐܢ مثلا رطوبة، ܐܘ مثلا ܐܡܪܚ ܕܪܓܐ ܕܚܡܝܡܘܬܐ، ܟܠܗ ܒܝܗܒܚ ܠܗ ܝܕܥܐ ܘܪܡܙܐ ܘܚܛܘܛܐ ܘܐܘܦ ܓܘܢ̈ܐ، لأن ܓܘܢ̈ܐ يعني ܒܟܠ خرائط ܠܚܡܝ. ܐܘܐ ما يخص بالنسبة ܠܡܦ̈ܐ ܡܘܙܓܝ̈ܐ. ܒܐܬܚ ܬܠܬܐ ܐܘ ܓܡܠ، ܡܦܐ ܕܝܡܐ ܘܐܘܩܝܢܘܣܐ، ܐܘܦ ܗܘ ܝܠܗ من ضمن ܡܦ̈ܐ ܟܝܢܝ̈ܐ، ܐܘܩܝܢܘܣ، ܐܡܪܚ الخرائط الطبيعية. طبعا ܠܐܟܐ ܐܚܢܝ متفقين بالنسبة ܠܝܡܐ ܘܐܘܩܝܢܘܣܐ ܝܠܗ ܡܝܠܢܐ زرقاء، ما تقبل غلط يعني. فܐܝܬܠܢ ܠܐܟܐ ܐܢ ܚܙܬ ܠܐܟܐ ܕܝܗ تقريبا 70% ܡܢ ܟܘܣܬܐ ܐܪܥܝܬܐ ܝܢܐ ܝܡܐ ܘܐܘܩܝܢܘܣܐ، ܬܡܐ ܦܝܫܐ 30% ܒܪܙܐ، يعني يابسة بس. ܦܒܚܙܬ ܠܐܟܐ ܐܢܝ ܡܝܠܢܘܬܐ ܕܐܝܬܢ على الخريطة، على المابا، ܐܢܝ ܟܠܗ ܝܠܗ ܥܒܕܐ إشارة على ܝܡܐ ܘܐܘܩܝܢܘܣܐ. ܐܢ ܚܙܐ ܠܘܟ مساحات ܓܘ خريطة، مساحات ܡܨܚ ܐܡܪܚ ܙܪܩܘܬܐ ܥܡܘܩܬܐ ܗܘܝܐ، طوخ ܗܘܝܐ، ܘܪܘܝܚܬܐ ܗܘܝܐ ܒܝܠ ܐܘ ܐܘܩܝܢܘܣ ܝܠܗ. ܘܐܚܢܢ ܝܕܥܚ ܐܝܬܠܢ ܐܪܒܥܐ ܐܘܩܝܢܘܣ̈ܐ ܓܘ ܬܒܝܠ، ܐܘܩܝܢܘܣܐ ܐܛܠܣܝܐ، ܐܘܩܝܢܘܣܐ ܗܢܕܘܝܐ، ܐܘܩܝܢܘܣܐ ܪܒܐ، ܐܘܩܝܢܘܣܐ ܓܠܝܕܐ ܓܪܒܝܝܐ. ܒܚܙܬ ܠܗ ܝܠܗ مساحات ܡܝܠܢܘܬܐ ܪܘܝܚܐ رسم ܒܝܬ ܐܘܐ ܝܠܗ ܐܘܩܝܢܘܣ. ܗܠܒܬ، طبعا مساحة ܪܚܩܝܘܬܐ ܐܘ بعد، ܐܡܪܚ، ܓܘܪܘܬܐ ܕܐܘܩܝܢܘܣ ܡܢ ܐܘܩܝܢܘܣ ܦܪܫܐ، أكيد. ܐܘܩܝܢܘܣ ܪܒܐ ܝܠܗ ܒܘܫ ܪܒܐ ܡܢ ܟܠܝܗܝ، ܦܦܐܫ ܟܬܝܒܐ ܒܙܪܩܐ ܥܡܘܩܐ ܒܘܫ ܪܒܐ. ܐܬܐ ܒܬܪ ܕܝܗ مثلا ܐܘܩܝܢܘܣ ܐܛܠܣܝܐ، مساحة ܕܝܗ ܒܘܫ ܪܒܬܐ ܝܠܗ، ܐܘܦ ܙܪܩܐ ܥܡܘܩܐ، ܒܣ ܚܕܟܡܐ ܥܡܘܩܐ ܕܝܗ، ܝܥܢܝ ܐܘ طوخ ܕܝܗ ܠܐ ܗܘܐ ܡܐܟ ܕܝܠܗ ܐܘܩܝܢܘܣ ܪܒܐ. وأيضا، ܗܪ ܗܕܟ ܚܕ ܡܢܕܝ ܐܚܪܢܐ بالنسبة ܠܙܪܩܘܬܐ، ܝܥܢܝ تدرج ܓܘ اللون الأزرق ܗܘܐ، ܝܠܗ ܟܠܝܬܐ العمق. ܐܢ ܗܘܐ ܐܘܩܝܢܘܣܐ ܐܘ ܝܡܐ عميق، ܐܡܪܚ ܐܝܢܐ ܙܪܩܘܬܐ ܕܝܗ ܐܘ ܡܝܠܢܘܬܐ ܕܝܗ ܦܝܫܐ ܟܬܝܒܬܐ ܚܕܟܡܐ ܐܘ ملونܬܐ ܚܕܟܡܐ ܒܘܫ طوخ ܗܘܐ. إذن ܓܘ ܡܦܐ ܕܝܡܐ ܐܘܩܝܢܘܣܐ، اللون ܝܚܝܕܝܐ ܕܦܐܫ ܡܘܦܠܚܐ ܓܘ ܕܝܗ ܝܠܗ لون ܙܪܩܐ. ܡܝܠܢܐ، طلاب. ܠܝܬ ܚܕ لون ܐܚܪܢܐ، لأن ܡܝܐ دائما انعكاس ܫܡܝܐ ܝܠܗ ܕܡܝܐ، ܝܥܒܕ ܠܘܟ اللون الأزرق ܡܝܠܢܐ، ܩܐ ܒܬ ܗܕܟ. فإذن ܐܝ ܙܪܩܘܬܐ تتدرج ܡܐܟ ܕܐܡܪܝ ܩܐܠܘܟ من النيلي ܘܐܬܬ ܠܫܘܝܬܝ وهكذا، ܗܠ ܟܕ ܡܛܬ سمائي فاتح ܩܐ ܛܘܦܣܐ، ܝܠܗ ܟܠܝܬܐ ܠܡܘ؟ ܠܥܘܡܩܐ ܕܡܝܐ ܘܠܪܘܝܚܘܬܐ ܕܐܘ ܡܫܛܚܐ ܡܝܝܐ ܕܐܟ ܐܚܢܝ ܝܬܝܒܐ ܕܪܫܐ ܠܗ. طبعا ܗܠܒܬ ܐܘܩܝܢܘܣܐ ܒܘܫ ܪܒܐ ܝܢܐ ܡܢ ܝܡܬܐ، ܡܢ ܝܡܐ، ܝܡܐ ܒܘܫ ܪܒܐ ܝܢܐ ܡܢ ܝܡܬܐ، ܟܡܐ ܕܗܘܐ مساحة ܒܘܫ ܓܘܪܬܐ ܘܒܘܫ عميق، ܡܝܠܢܘܬܐ ܒܬܪ تدرج ܓܘ ܕܝܗ، اللون الأزرق ܒܬܪ تدرج ܓܘ ܕܝܗ، من اللون الأزرق العميق طوخ، ܒܐܬܬ ܒܝܗ ܒܨܠܬ ܒܝܗ ܕܗܠ ܟܕ ܡܛܬ ܓܘܢܐ ܙܪܩܐ ܦܩܝܚܐ ܐܡܪܚ فاتح، بحسب إنه مياه، ܡܝܢܐ ܗܘܐ ܒܨܘܪܐ ܐܘ مياه ضحلة ܐܡܪܚ، okay؟ ܒܐܬܚ ܐܝܬܠܢ ܠܐܟܐ ܡܦܐ ܕܚܝܘܬܢܝܐ ܐܘ ܐܡܪܚ الخريطة الحياتية ܐܘ ܡܨܚ ܠܐܟܐ ܝܠܗ ܨܦܬܐ بتوزيع الثروة الحيوانية، ܦܠܚܬܐ ܕܥܘܬܪܐ ܚܝܘܝܐ، ܘܐܡܪܚ ܝܥܝܬ̈ܐ ܟܝܢܝ̈ܐ، نبات طبيعي، ܐܢ ܕܝܢܐ نبات طبيعي، ܐܢ ܕܝܢܐ غابات، ܐܢ ܕܝܢܐ ܥܙܒ̈ܐ، ܓܠܠ̈ܐ، حسب. ܘܐܦ ܐܢܝ ܡܦܠܚܝ ܓܘ ܕܐܡܪܝ ܐܢܝ ألوان ܓܘ ܟܠܗ ܐܢܝ ܝܘܪܝ، ܟܠܗ خرائط طبيعية. ܡܢ ܕܝ ܡܦܠܚܚ ܪܡܙܐ ܘܝܕܥܐ ܩܐ ܛܘܦܣܐ، إشارات ܝܢ وعلامات، ܐܘ حتى ܐܝܬ ܚܕ ܓܗܐ، حتى مثلا ܩܐ ܛܘܦܣܐ ܒܝܬ ܐܡܪܬ مثلا توزيع النخيل ܓܘ عالم، ܪܣܡܬ ܠܗ نخلة ܒܓܢܗ ܕܝܗ، ܪܣܡܬ ܠܗ ܐܝܠܢܬܐ ܕܩܙܒܐ ܒܓܢܗ ܕܝܗ، رسم ܒܝܕܥܬ ܐܘܐ إشارة ܝܠܗ ܗܠܐ ܩܐ ܐܝܠܢܬܐ ܕܩܙܒܐ ܩܐ ܛܘܦܣܐ. ܐܘ توزيع الثروة الحيوانية، ܐܝܬ ممكن ܝܠܗ مثلا ܐܬܝ ܒܝܬ ܚܕ حيوان مميز ܓܘ ܚܕ دولة ܒܝܬ ܪܣܡܬ ܠܗ، ܦܒܪܣܡܬ ܓܘ ܩܕܝܠܐ ܕܡܦܐ ܫܟܠܐ ܕܗܘ حيوان ܩܐ ܛܘܦܣܐ ܩܕ ܝܕܥܬ ܝܠܗ انتشار ܕܝܗ. مثلا حيوان الكوالا نادر ܝܠܗ، ܒܣ ܐܬܬ ܠܨܝܢ ܒܚܙܬ ܠܗ كوالا ܬܡܐ ܓܘ ܨܝܢ على سبيل المثال. فܐܢܝ ܝܢܐ ما يخص ܦܠܚܬܐ ܕܡܦܐ ܚܝܘܬܢܝܐ، ܐܡܪܚ الخرائط الحياتية، ܝܠܗ ܝܥܢܝ تضمن ܐܘ ܡܨܚ ܐܝܬ ܚܒܝܫܬܐ ܕܝܗ ܝܠܗ ܦܠܚܬܐ ܕܥܘܬܪܐ ܚܝܘܝܐ ܘܦܠܚܬܐ ܕܝܥܝܬ̈ܐ ܟܝܢܝܬ̈ܐ ܓܘ حيوانات ܓܘ ܕܝܗ ونبات الطبيعي ܒܟܠ ܐܟܫܐ ܕܝܗ ܕܗܘܐ ܦܪܝܣܐ ܘܝܗܒܚ ܠܗ ܪܡܙܐ ܘܚܛܘܛܐ ܘܓܘܢܐ ܡܨܚ ܐܡܪܚ ܐܘܦ ܐܢܝ ܘܛܠܠܬܐ، ممكن ܝܠܗ ܛܠܠܬܐ ܒܚܕܟܡܐ ܫܘܦܢ̈ܐ ܐܚܪ̈ܢܐ، ܒܚܕܟܡܐ ܕܘܟܢ̈ܐ ܦܝܫܐ ܪܫܝܡܐ ܛܠܠܬܐ ܩܐ إشارة إنه ܠܚܕ، مثلا ܥܘܐ ܝܢܐ، غابات ܝܢܐ، غابات ܚܘܠܐ ܒܪܣܡܬ ܠܗ ܟܠܗ ܐܝܠܢܐ ܐܝܟ ܕܐܡܪܝ ܩܐܠܘܟ ܠܐ ܝܠܗ ممكن، ܦܒܥܒܕܚ ܠܗ ܚܕܟܡܐ رموز ܦܫܛܢܬܐ تبسيط ܕܝܗ ܩܕ ܝܕܥܬ ܐܢܐ ܝܠܗ منطقة غابات، مثلا غابات مطرية ܝܢܐ، غابات استوائية، حسب ܝܠܗ، ܦܒܥܒܕܚ تظليل حسب نوع ܕܐܝܠܢܐ ܕܐܝܬ ܓܘ ܕܝܗ. ܝܠܘܦܢ ܝܕܝܕ̈ܐ، ܐܘܐ ܝܗܘܐ ما يخص ܐܡܪܚ ܡܦܐ ܟܝܢܝܐ، غابات، الخرائط الطبيعية، ܩܡ ܩܣܡܚ ܠܗ ܚܕ ܐܡܪܢܝ ܡܦܐ ܕܫܢܬܐ، ܡܦܐ ܡܘܙܓܝܐ، ܒܝܬ، ܓܡܠ، ܡܦܐ ܕܝܡܐ ܐܘܩܝܢܘܣܐ، ܘܬܠܬܐ ܡܦܐ ܚܝܘܬܢܝܐ، ܐܘ الخرائط الحياتية. ܘܐܬܚ ܡܫܢܚ ܠܐܟܫܐ ܕܬܪܝ ܡܢ ܡܦܐ، ܐܡܪܚ ܠܗ ܡܦܐ ܒܪܢܫܝܐ. ܝܥܢܝ ܥܒܕܚ ܚܕ تعريف ܩܐ ܡܦܐ ܒܪܢܫܝܐ، ܐܝܢܐ ܗܠ ܐܢܝ ܡܦܐ ܕܥܒܕܝ ܝܨܝܦܘܬܐ ܒܓܠܝܬܐ ܒܪܢܫܝܬܐ ܕܐܝܬ ܥܠ ܫܛܚܐ ܕܐܪܥܐ. ܥܒܕܝ ܝܨܝܦܘܬܐ ܒܓܠܝܬܐ ܒܪܢܫܝܬܐ ܕܐܝܬ ܥܠ ܫܛܚܐ ܕܐܪܥܐ. طبعا أنواع ܝܢܐ ܐܘܦ ܐܢܝ. ܐܝܬܠܢ ܡܦܐ ܕܦܠܚܬܐ ܩܢܘܡܝܬܐ، ܚܕ ܐܬܫܕܝܐ، ܚܕ ܐܠܦ، ܡܦܐ ܕܦܠܚܬܐ ܩܢܘܡܝܐ. ܒܝܬ، ܡܦܐ ܣܝܣܝܐ. ܬܠܬܐ، ܐܘ ܓܡܠ، ܦܠܚܬܐ ܕܫܟܝܢܐ، ܡܦܐ ܕܫܟܝܢܐ، ܡܦܐ ܕܫܟܝܢܐ، ܒܬ ܚܠܝ ܟܠܗ ܚܕ ܚܕ بالتفصيل. ܘܕܠܬ، إذن ܠܐܟܐ ܐܡܪܝܢܝ ܡܦܐ ܬܫܥܝܬܢܝܐ، ܡܦܐ ܬܫܥܝܬܢܝܐ، خرائط تاريخية. ܫܩܠܢܝ ܡܦܐ ܟܝܢܝܐ، ܒܐܬܚ ܠܐܟܐ ܠܡܦܐ ܒܪܢܫܐ. ܡܐܟ ܕܐܡܪܝܢܝ ܓܘܓܪܦܝܐ ܟܝܢܝܬܐ، ܓܘܓܪܦܝܐ ܒܪܢܫܝܬܐ، ܗܪ ܗܕܟ ܐܝܬܢ ܡܦܐ ܟܝܢܝܐ، ܐܝܬ ܡܦܐ ܒܪܢܫܝܐ. ܝܠܗ ܦܢܝ ܕܝܕܝ ܒܐܬܚ ܠܗ ܚܕ ܚܕ. ܡܦܐ ܕܦܠܚܬܐ ܩܢܘܡܝܐ ܝܠܗ ܐܢ ܡܦܐ خرائط، مثلا ܐܝܬܠܘܟ خريطة ܠܐܟܐ. ܒܥܝܬ ܐܡܪܚ ܠܐܟܐ توزيع النشاط الاقتصادي. ܚܘܦܛܐ ܩܢܘܡܝܐ مثلا، ܒܚܙܬ مثلا قارة آسيا، ܡܘܕܝ نشاط اقتصادي ܐܝܬ ܓܘ ܕܝܗ، مثلا ܠܐܟܐ ܓܘ ܡܦܐ، ܓܘ ܩܕܝܪܐ ܕܡܦܐ، ܗܘ مثلا ܚܘܦܛܐ ܙܪܥܬܢܝܐ، ܗܝܠܗ ܚܕ إشارة، ܚܕ رمز، ܚܕ علامة، ܚܕ خط، أو أي إشارة ܗܘܝܐ إنه دليل ܐܘܐ ܝܠܗ نشاط زراعي، ܚܘܦܛܐ ܙܪܥܬܢܝܐ. ܒܐܬܚ خريطة آسيا بالفعل ܒܚܙܬ توزيع ܝܠܗ، ܐܘ ܡܨܡ ܚܘܦܛܐ ܙܪܥܬܢܝܐ ܒܘܫ ܝܠܗ ܦܪܝܣܐ ܓܘ ܕܝܗ. ܐܬ خريطة ܝܘܪܘܦ، ܐܡܪܬ مثلا، ܐܟܐ ܓܘ ܩܕܝܪܐ ܕܡܦܐ ܗܘ ܗܝܠܗ ܚܕ رمز ܝܢ ܝܕܥܐ ܥܠ ܚܘܦܛܐ ܨܢܥܬܢܝܐ، نشاط صناعي، ܝܕܥܬ ܐܘܪܘܦܐ ܝܠܗ صناعية ܝܠܗ، والدليل إنه ܗܘ ܠܐܟܐ ܡܘܬܒܠܘܟ علامة أو رمز إشارة ܩܐ ܕܐܢܝ ܩܐ ܚܘܦܛܐ ܨܢܥܬܢܝܐ ܕܝܠܗ ܦܪܝܣܐ ܓܘ ܕܐܝܐ ܗܢܐ. فإذن ܡܦܐ ܕܦܠܚܬܐ ܩܢܘܡܝܬܐ أو التقسيم الاقتصادي أو النشاط الاقتصادي ܝܢܐ، يعني دليل إنه أي نشاط، أي ܚܘܦܛܐ ܕܝܠܗ ܩܝܡܐ ܕܝ ܒܪܢܫܐ ܥܠ ܫܬܐ ܕܐܪܥܐ، ܐܢ ܕܝܠܗ ܙܪܥܬܐ، ܐܢ ܕܝܠܗ ܨܢܥܬܐ، ܐܘ ܐܢ ܕܝܠܗ ܬܓܪܘܬܐ، تجارة، ܐܘ ܐܢ ܕܝܠܗ ܚܦܪܢܬܐ، تعدين، ܐܘ ܡܨܚ ܐܡܪܚ، يعني تعدين يعني ܐܡܪܚ مناجم الفحم، شخرة، يعني ܡܢܕܝ، ܕܗܒܐ، ܡܢܕܝܢ̈ܐ ܒܪܢܫܐ ܛܥܝܐ ܐܠܗ. ܩܐ ܛܘܦܣܐ ܐܢܝ ܟܠܝܗܝ نشاطات ܒܪܢܫܐ ܩܐܡ ܒܝܗܝ، ܡܨܐ ܚܝܬ، ܝܗܒܬ ܐܘܝܘܬܐ، تكيف، adaptation، ܡܢ ܕܗܝ بيئة ܡܚܕܘܪܐ ܕܝܠܗ ܚܝܐ ܓܘ ܕܝܗ. ܦܡܘ ܒܬ ܝܗܒܬ ܠܐܟܐ نشاطات اقتصادية ܦܪ̈ܝܫܐ ܦܪ̈ܝܫܐ، ܩܕ ܡܨܚ، يعني، ܩܕ ܝܕܥܚ أنه ܒܪܢܫܐ ܡܘܕܝ ܝܠܗ ܚܘܦܛܐ ܕܝܗ ܟܠ ܫܘܦܐ، ܟܠ ܦܢܝܬܐ، ܟܠ ܕܘܠܬܐ، ܓܘ ܟܠ ܝܒܫܬܐ، ܡܐ ܝܠܗ ܐܘ ܚܘܦܛܐ ܒܘܫ ܦܪܝܣܐ ܓܘ ܕܐܝܐ ܡܕܝܢܬܐ ܝܢ ܓܘ ܕܐܝܐ ܝܒܫܬܐ، عن طريق ܩܕܠܬܐ ܕܡܦܐ، إشارة ܒܝܗܒܠܘܟ ܠܐܟܐ ܝܠܗ ܚܘܦܛܐ ܙܪܥܬܢܝܐ ܝܠܗ، ܐܝ ܝܠܗ ܚܦܪܢܬܐ ܝܠܗ، ܐܝ ܝܠܗ ܙܪܥܬܐ، ܝܠܗ ܬܓܪܘܬܐ، وهكذا. ܒܝܕ ܒܝܕܥܚ ܝܠܗ تقسيم ܐܘ ܦܠܚܬܐ ܕܚܘܦܛܐ ܩܢܘܡܝܐ، ܐܘ ܡܨܚ ܐܡܪܚ يعني ܥܬܪܐ ܐܘ ܚܘܦܛܐ ܕܝܠܗ ܩܝܡܐ ܒܝܕ ܒܪܢܫܐ. ܡܫܢܚ ܕܬܪܝ ܡܦܐ ܕܫܟܝܢܐ. ܡܦܐ ܕܫܟܝܢܐ طلاب، ܐܝܐ ܠܐܟܐ، ܘܠܐ ܡܦܐ ܕܫܟܝܢܐ، ܠܐ ܝܠܗ مشكلة، ܐܟܐ، ܐܝܐ، ܝܠܗ ܡܦܐ ܣܝܣܝܐ ܩܡ ܐܬܚ ܠܡܦܐ ܫܟܝܢܐ، تسلسل ܕܝܗ ܠܐ ܝܠܗ ܚܕ ܡܢܕܝ. ܡܦܐ ܣܝܣܝܐ ܐܡܪܚ ܝܠܗ ܐܟܐ ܠܐܟܐ ܐܝܐ طبعا ܕܝܗ، ܐܝܐ ܝܠܗ خارطة العالم السياسية. ܩܐ ܡܘܕܝ خارطة العالم السياسية؟ ܘܠܐ ܟܬܝܒ ܠܘܟ ܫܡܢ̈ܐ ܕܕܘܠܬ̈ܐ ܓܘ ܕܝܗ، ܘܟܠ دولة ܘܠܐ ܗܝܠܘܟ لون، ܓܘܢܐ. ܩܕ ܝܕܥܬ ܒܝܕ ܕܝܗ مثلا، ܚܙܝ، العالم الشامل السياسي، title ܕܝܗ، ܡܚܘܝܢܐ ܕܝܗ، ܘܠܐ ܠܐܟܐ ܟܬܝܒܐ ܠܐܟܐ، ܘܡܨܚ بعد يفضل ܐܟܐ ܟܬܝܒܐ ܠܗ، ܒܣ ܐܝܐ خارطة العالم السياسية، ܠܐ ܝܠܗ طبيعية، ܠܝܬ ܓܘܗ تضاريس ܛܘܪ̈ܢܐ، ܐܡܪܚ ܫܢܬܐ، أودية، ܠܐ، ܐܝܐ ܝܠܗ سياسية، والدليل إنه كل دولة ܗܘܠܗ ܝܠܗ ܚܕ ܓܘܢܐ مميز، مثلا روسيا ܗܘܠܗ ܝܠܗ ܓܘܢܐ برتقالي على سبيل المثال، الصين ܓܘܢܐ ܝܪܘܩܐ، أخضر، عراق مثلا ܓܘܢܐ وردي على سبيل المثال، أمريكا ܓܘܢܐ ܐܘܪܘܦܝܐ ܝܠܗ وردي، ܐܡܪܚ ܩܐ ܛܘܦܣܐ. ܐܟܐ كندا أخضر، برازيل، أرجنتين، الصين، هند، أستراليا، كل دولة ܐܝܬܠܗ ܚܕ لون. ܩܕ ܐܝܓܗ ܕܓܘ خريطة ܐܬܝ ܒܥܝܬ ܡܝܙܬ ܠܗ مثلا دولة من دولة حدود ܕܝܗ، رأسا ܒܝܕܥܬ ܐܝܐ مثلا، ܐܝܐ فلان دولة ܝܠܗ، ܐܝܐ عاصمة ܕܝܗ ܝܠܗ، ܐܝܐ ܝܢܐ حدود ܠܐܟܐ ܐܘ خط ܣܡܘܩܐ، ܐܝ ܦܪܫ ܒܝܠ ܕܘܠܬܐ ܡܢ ܕܘܠܬܐ، ܩܐ ܛܘܦܣܐ. فܐܝܐ ܠܐܟܐ، ܐܝܐ ܕܝܗ ܩܡ ܥܝܢܢ ܟܠܗ ܝܠܗ خارطة العالم السياسية. ܒܝܕ ܕܝܗ ܒܝܕܥܚ ܟܠ ܕܘܠܬܐ ܐܝܬܠܗ ܚܕ لون محدد، ܝܠܗ ܫܩܠܬܐ ܚܕ ܓܘܢܐ ܬܚܘܒܐ ܩܕ ܡܨܚ ܦܪܫܚ ܒܝܠ ܕܘܠܬܐ ܘܕܘܠܬܐ. ܒܐܬܚ ܠܡܦܐ ܕܫܟܝܢܐ، طبعا ܐܘܐ ܡܢܕܝ متعلق ܝܠܗ بموضوع ܕܐثنوغرافيا، يعني توزيع السكاني. ܡܦܐ ܕܫܟܝܢܐ ܟܐ ܕܪܫܐ توزيع السكان، ܥܓܒܐ، ܡܨܚ ܦܠܚܬܐ ܕܫܟܝܢܐ، ܚܨܘܬܐ ܫܟܝܢܝܬܐ، ܪܘܟܒܐ ܕܝܢ، تركيب ܕܝܗܢ، ܟܠܝܗܝ ܐܢܐ طبعا ܡܦܠܚ ܓܘ ܕܝܗ رمزܐ، إشارات، علامات، ܝܕܥܐ، تنقيط ممكن ܝܠܗ، ܩܕ ܝܕܥܚ مثلا كثافة سكانية مثلا ܓܘ ܡܕܝܢܬܐ ܒܘܫ ܪܒܐ ܝܠܗ ܡܢ ܡܬܘܬܐ، ܐܘ مثلا كثافة سكانية ܡܚܡܪܢ ܓܘ شرق آسيا ܝܠܗ 580 كيلومتر، ܥܒܕܚ ܚܕ تنقيط ܩܕ ܝܕܥܬ كثافة سكانية ܓܘ الصين ويابان وكوريا ܒܘܫ ܪܒܐ ܝܢܐ ܡܢ ܕܘܟܢ̈ܐ ܐܚܪ̈ܢܐ ܡܢ غرب آسيا. ܦܒܥܒܕܚ تنقيط ܒܝܕ، ܒܥܒܕܚ علامات ܩܕ ܒܝܕ ܡܨܚ ܦܪܫܚ ܠܗ مثلا موضوع ܫܟܝܢܐ. ܡܢ ܕܐܢܝ ܓܒܐ ܚܨܘܬܐ ܕܝܗ، كثافة سكانية، ܥܝܘܬܐ ܕܝܗ، ܡܢ ܓܒܐ توزيع السكاني ܕܝܗ، ܕܐܟܝ ܝܢܐ موزوعة السكان بين ܡܬܘܬܐ ܘܡܕܝܢܬܐ ܩܐ ܛܘܦܣܐ. ܘܗܠ ܗܕܟ ܠܐܟܐ ܐܡܪܚ تجمعات البشرية، ܐܢܐ ܡܢܕܝ ܪܘܟܒܐ، مثلا ܟܡܐ ܝܠܗ ܡܢܝܢܐ ܕܐܢܫ̈ܐ ܡܢ ܡܢܝܢܐ ܕܐܘܪ̈ܙܐ، ܩܐ ܛܘܦܣܐ ذكور وإناث. ܐܢܐ ܟܠܗ ܡܢܕܝܢ̈ܐ ܦܝܫܝ ܡܘܦܠܚܐ ܟܐ ܐܡܪܚ ܠܗ الخريطة السكانية، الخريطة السكانية. ܡܦܠܚ ܓܘ ܕܝܗ رموز، خطوطܐ، تنقيط، ܓܘܠܢܬܐ، تلوين، ألوان ܐܡܪܝ ܛܠܘܟ، ܝܪܗܡ، ܝܠܚܡ ܡܢ ܟܠܗ أنواع الخرائط. طلاب ܝܠܘܦܢ ܝܕܝܕܐ، ܐܢܐ ܗܠ ܕܐܗܐ، ܐܢܐ ܡܦܐ ܒܪܢܫܐ ܫܩܠܢ ܬܠܬܐ، ܦܠܚܬܐ ܐܩܢܘܡܝܬܐ ܝܠܗ نشاط سكاني ܩܐܡ ܒܝܕ، نشاط اقتصاد ܩܐܡ ܒܝܕ ܒܪܢܫܐ. بعدين ܐܡܪܢ ܡܦܐ سياسية، ܫܡܢ̈ܐ ܕدول، ܟܠ دولة ܐܝܬܠܗ لون محدد. ܡܦܐ ܫܟܝܢܐ ܝܠܗ كثافة سكانية، ܚܨܘܬܐ ܕܝܗܢ، ܦܠܚܬܐ ܕܝܗܢ، ܡܨܚ ܐܡܪܚ ܪܘܟܒܐ ܕܝܗܢ، تركيب السكاني ܕܝܗܢ، ܟܠܝܗܝ ܦܝܫܝ ܡܘܦܠܚܐ ܕܐܡܪܚ ܠܗ الخريطة السكانية. طبعا ܡܚܡܪܝ ܩܐ ܡܦܠܚ ܓܘ ܕܝܗ ألوان، رموز، خطوط، تنقيط، بما وهكذا. ܐܝܬܠܢ نوع ܕܐܪܒܥܐ ܝܠܗ ܡܦܐ ܬܫܥܝܬܢܝܐ ܐܘ الخرائط التاريخية. طبعا ܐܢܐ خرائط تاريخ ܐܚܢܝ ܐܝܟܐ ܒܘܫ ܡܦܠܚܐ ܓܘ درس تاريخ. ܝܥܢܝ ܐܢܬ ܒܥܝܬ ܝܕܥܬ مثلا حروب نابليون بونابرت، ܕܝܗܘܐ إمبراطور فرنسا، ܐܝܟܐ ܝܠܗ ܚܝܫܐ نابليون بونابرت، ܡܝܬܬ خريطة تاريخية، ܒܝܕܥܬ ܐܘܐ ܝܗܘܐ جيش الفرنسي ܗܕܟܐ ܥܒܝܕܐ ܩܐ ܛܘܦܣܐ، ܗܕܟܐ ܝܗܘܐ ܚܝܫܐ. مثلا حرب العالمية الأولى، ܕܐܟܝ ܝܗܘܐ تحركات الجيوش ܩܐ ܛܘܦܣܐ، ܐܟܐ، ܝܥܢܝ أكثر شي ܡܦܠܚ ܓܘ ܕܐܢܐ، ܡܨܚ ܐܡܪܚ، ܓܘ ܡܦܐ ܬܫܥܝܬܢܝܐ، الخرائط التاريخية، ܡܦܠܚ أسهم، سهم، دائما إشارات أنه، أو تجمعات سكانية ܩܐ ܛܘܦܣܐ، تجمعات سكانية ܗܕܟܐ ܒܕܗܘ ܦܨܠܐ، تنقيط أو تظليل، دلالة مثلا على الهجرة ܡܢ ܚܕ ܕܘܟܬܐ ܠܚܕ ܕܘܟܬܐ. ܐܢܐ ܟܠܗ ܝܥܢܝ ܡܨܚ ܐܡܪܚ ܝܥܒܪܝ موضوع ܕܩܪܒܐ ܓܘ ܕܝܗ حروب أو الهجرات السكانية، النزوح، ܟܠܗ ܐܢܐ ܝܥܒܪܝ موضوع الخرائط التاريخية. ܒܣ ܓܘ خرائط تاريخية ܐܝܬܠܗ بعد تاريخي، ܝܥܢܝ ܪܚܩܝܘܬܐ ܬܫܥܝܬܢܝܬܐ. فܐܘܐ يفضل أنه دائما ܡܦܐ ܬܫܥܝܬܢܝܐ ܦܝܫܝ ܡܘܦܠܚܐ ܓܘ درس التاريخ، ܓܘ ܕܪܫܐ ܕܬܫܥܝܬܐ، ܩܕ ܒܘܫ ܝܕܥܬ ܒܝܕ تفاصيل ܝܥܢܝ متعلق ܓܘ تاريخ. فܗܠܒܬ ܐܬܝ ܠܐ ܡܨܚ ܐܚܢܝ ܐܡܪܚ والله، مثلا ܩܐ ܛܘܦܣܐ على سبيل المثال ܐܡܪܚ هجرات أنه ܒܥܕܢܐ ܕܝܗ ܡܢ أفريقيا وأوروبا ܩܐ أمريكا، ܐܢܐ بس مجرد تفكير، خيال. لا، لازم ܗܘܬ خريطة ܒܝܕ، ܒܝܕ مثلا ܥܕܢܐ ܕܝܗ مثلا حروب مثلا السومريين، الأكديين، بابليين، آشوريين، ܕܐܟܝ ܗܘܐ ܩܐ ܛܘܦܣܐ، ܐܝ لازم ܗܘܐ خريطة، ܐܘ الكوتيين، لولوبيين، ܡܢܕܝܢ̈ܐ مثلا الدولة الميدية، الإمبراطورية الفارسية، ܐܢܐ تحركات ܕܝܗܢ، ܡܨܚ ܐܡܪܚ تصادمات ܕܐܟܝ ܗܘܝ، ܟܠܗ عن طريق ܡܦܐ ܬܫܥܝܬܢܝܐ، خريطة تاريخية، ܐܝܬ ܓܘ ܕܝܗ أسهم، ܐܝܬ ܓܘ ܕܝܗ إشارات، علامات، ܒܝܕ مثلا تحركات ܕܝܗܢ، ܘܡܢܕܝ ܕܝܗܘܐ ܗܘܝܐ ܓܘ ماضي، ܓܘ ܬܫܥܝܬܐ، ܟܠܗ عن طريق ܕܐܢܐ ܡܦܐ ܬܫܥܝܬܢܝܐ. ܝܠܘܦܢ ܝܕܝܕܐ، ܐܘܐ ܝܗܘܐ ما يخص ܡܦܐ ܒܪܢܫܝܐ، ܫܩܠ ܠܢ ܥܒܕ ܠܢ سرد ܐܘ ܡܨܚ استعراض ܩܐ ܐܪܒܥܐ أنواع، ܘܫܩܠ ܠܢ ܡܦܐ ܟܝܢܝܐ ܐܘܦ ܐܢܝ ܐܪܒܥܐ ܐܟܫܐ، ܡܦܐ ܒܪܢܫܝܐ ܐܘܦ ܐܢܝ ܐܪܒܥܐ ܐܟܫܐ. ܡܓܪܒܚ ܕܐܗܐ ܡܫܢܚ ܐܡܪܚ موضوع ܐܚܪܢܐ ܐܘ ܚܪܝܐ ܝܠܗ، ܕܐܟܝ ܦܝܫܝ ܡܬܘܪܓܡܐ ܐܢܐ ܒܕܝܩܘܝܬ̈ܐ ܐܘ ܓܠܝܬ̈ܐ ܥܠ ܡܦܐ. ܕܐܟܝ ܦܝܫܝ ܡܬܘܪܓܡܐ ܐܢܐ ܒܕܝܩܘܝܬ̈ܐ ܐܘ ܓܠܝܬ̈ܐ ܥܠ ܡܦܐ. ܩܐ ܛܘܦܣܐ، سؤال ܐܡܪܐ ܠܐܟܐ، ܛܦܣܢܬܐ ܕܚܕܟܡܐ ܓܠܝܬ̈ܐ ܓܘܓܪܦܝ̈ܐ ܥܠ ܡܦܐ، عنوان، ܛܦܣܢܬܐ، تمثيل، ܛܦܣܢܬܐ ܕܚܕܟܡܐ ܓܠܝܬ̈ܐ ܓܘܓܪܦܝ̈ܐ ܥܠ ܡܦܐ، ܝܥܢܝ ܕܐܟܝ ܥܠ ܡܦܐ. ܐܝܬ ܚܕܟܡܐ ظواهر ܐܢ ܕܝܢܐ بشرية ܘܐܢ ܕܝܢܐ طبيعية ܟܝܢܝ̈ܐ، ܕܐܟܝ ܡܨܚ ܡܬܪܓܡܚ ܠܗ، ܡܘܕ أدوات ܝܗܒܚ ܠܗ ܥܠ ܡܦܐ، ܒܐܬܚ ܠܗ ܚܕ. على سبيل المثال، ܐܝܬܠܘܟ ܩܐ ܛܘܦܣܐ، ܐܢܐ ܝܗܒܠܘܟ نماذج لا على التعيين. ܐܠܦ ܐܘ ܚܕ، ܐܘܪܚܐ ܕܪܕܝܬܐ، ܐܘܪܚܐ ܕܪܕܝܬܐ، ܪܕܝܬܐ. طلاب، ܝܥܢܝ طرق المواصلات أو طرق النقل. ܚܙܝ. ܐܢ ܗܘܐ طريق ܝܪܝܟܐ ܐܘ طريق دولي، مثلا ܕܒܩ ܠܗ ܡܢ ܙܟܘ ܒܝܬ ܡܛܝܬ ܗܠ بصرة، ܗܠ بغداد. ܒܝܗܒܬ ܠܗ ܚܛܐ ܟܘܡܐ. ܚܛܐ ܟܘܡܐ ܚܠܝܡܐ ܐܘ ܢܩܝܕܐ، ܠܦܘܬ ܐܢܢܩܝܘܬܐ ܕܝܗ. ܐܢ ܕܝܠܗ ܐܘܪܚܐ ܝܪܝܟܬܐ مثلا 1000 كيلومتر، ܒܝܗܒܬ ܠܗ ܚܛܐ ܟܘܡܐ ܚܠܝܡܐ. ܐܢ ܕܝܠܗ طريق 200 كيلومتر ܒܝܗܒܬ ܠܗ خط ܟܘܡܐ ܒܘܫ ܢܩܝܐ ܝܠܗ. ܠܐ ܕܐܟܝ ܝܠܗ ܗܘܝܐ عملية. ܐܝܐ بالنسبة ܠܐܘܪܚܐ ܕܪܕܝܬܐ. ܨܦܝܝ. ܐܝܬ، ܐܢܐ طبعا ܐܝܬ ܐܘܪ̈ܚܬܐ مثلا طريق فرعي ܝܢܐ، ܐܘܦ ܒܝܗܒܬ ܠܗ خط ܟܘܡܐ، ܒܣ مثلا طريق 50 كيلومتر، مثلا ܠܐܟܐ ܐܘܪܚܐ ܕܗܘܟ عمادية، ܕܗܘܟ زاخو. ܒܝܗܒܬ ܠܗ ܐܘܪܚܐ، صح، ܒܝܗܒܬ ܠܗ ܐܘܪܚܐ ܡܩܝܪܐ، ܝܥܢܝ طرق معبدة ܝܢܐ ܘܒܠܛܐ ܝܢܐ. ܒܝܗܒܬ ܠܗ خط ܟܘܡܐ، ܒܣ ܡܘ، ܚܕܟܡܐ ܒܘܫ ܢܩܝܕܐ ܗܘܐ. ܠܐ ܝܠܗ ܡܐܟ ܕܝܠܗ طريق دولي ܝܪܝܟܐ، 500 كيلومتر، 1000 كيلومتر، ܙܘܕܐ، ܠܐ. ܐܘܐ ܒܝܗܒܬ ܠܗ خط ܟܘܡܐ ܚܡܝܡܐ. زين. ܐܝܬܠܢ ܐܘܪ̈ܚܬܐ ܠܐ ܡܩܝܪ̈ܐ، يعني طرق غير معبدة، خاصة بين ܡܬܘ̈ܬܐ، يعني ܕܘܟܢ̈ܐ، مناطق نائية ܝܢܐ، ܦܝܫܝ ܪܫܝܡܐ بخط ܟܘܡܐ متقطع. رأسا خطوط ܟܘܡܐ ܗܕܟܐ متقطع، ܒܝܕܥܬ ܐܢ ܝܢܐ طريق غير مبلطة، شوارع غير مبلطة، أو خاصة بين ܡܬܘ̈ܬܐ ܕܘܟܢ̈ܐ ܗܕܟܐ، شوارع ܠܐ ܗܘܝ ܐܝܕܐ، فܐܟܐ ܒܕܗܘ ܦܨܠܐ. ܘܐܢܐ خاصة، يعني، ܐܢܐ نوع من ܐܘܪ̈ܚܬܐ ܡܦܠܚܚ ܠܗ ܓܘ خريطة محافظة، مثلا محافظة دهوك ܒܝܬܬ، ܒܚܙܬ ܠܗ مثلا ܐܘ خط ܟܘܡܐ ܝܠܗ يربط لك محافظة دهوك أقضية ونواحي ܕܝܗ، ܒܣ ܓܘ ܡܬܘ̈ܬܐ ܒܚܙܬ ܐܢܐ خطوط ܗܕܟܐ، ܒܝܕܥܬ ܐܢܐ ܐܘܪ̈ܚܬܐ ܒܝܠ ܡܬܐ ܘܡܬܐ ܝܠܗ ܡܢ ܩܛܘܣܐ، ܒܝܕܥܬ ܒܝܕܥܝܐ ܐܢܐ خطوط غير معبدة ܝܢܐ، ܓܕܢ̈ܐ ܠܐ ܝܢܐ ܡܒܠܛܐ، ܒܪܣܡܚ ܠܗ ܒܕܗܘ ܦܨܠܐ. ܐܢܐ بالنسبة ܠܐܘܪ̈ܚܬܐ مركبات، سيارات. زين. ܒܐܬܚ بالنسبة ܠܐܘܪ̈ܚܬܐ ܕܡܫܢܘܝܐ ܗܡܢ ܐܝܬܠܢ ܩܛܘܣܐ سكك الحديد، قطارات. ܐܚܢܢ ܝܕܥܚ ܠܗ قطار، ܟܠ دولة ܐܝܬܠܗ محطة عالمية، ܡܐܟ ܕܝܠܗ ܓܘ بغداد، محطة عالمية ܝܠܗ ܡܡܛܠܘܟ، ܡܛܝ ܗܠ ܟܠ ܕܘܟܢ̈ܐ، ܗܠ موصل، ܗܠ بصرة، ܡܡܛܠܘܟ ܗܠ برلين ܗܡܝܢܐ. فدائما سكك الحديد، ܒܝܬ مثلا ܐܡܪܚ ماشينة أو قطار، ܪܣܡܚ ܠܗ ܒܕܗܘ ܦܨܠܐ. ܐܢ ܚܙܐ ܠܘܟ خريطة ܓܘ ܕܝܗ ܐܘ خط، ܐܘ ܒܕܗܘ ܦܨܠܐ، رأسا ܒܐܡܪܬ ܡܘ ܡܢܕܝ ܝܠܗ ܗܘܐ؟ ܝܠܗ خط قطار، خط سكك حديد، ماشين، أوكي؟ ܐܢ مثلا ܐܡܪܚ خريطة العراق، طرق المواصلات ܓܘ ܕܝܗ ܚܙܐ ܠܘܟ خط سكك حديد، بغداد، موصل، ܘܒܬܡܐ ܐܙܠ ܠܘܟ ربيعة وسوريا ܘܡܛܐ ܠܘܟ ܗܠ اسطنبول ܘܗܠ أوروبا، رأسا ܝܕܥܬ ܐܘܐ ܝܠܗ خط سكك حديد، ܩܛܘܣܐ. وهكذا. فܒܪܣܡܚ ܠܗ ܒܕܗܘ ܦܨܠܐ، ܐܡܐ ܗܘܐ ܠܐܟܐ ܡܐܟ ܕܝܠܗ خط ماشينة، قطار، ܝܐ ܐܡܐ ܬܪܝ خطوط متوازية تقاطع ܓܘܝܗܝ، رأسا ܐܘܐ ܝܠܗ علامة ܩܐ، يعني، سكك حديد أو قطارات. ܐܘܐ ܝܠܗ الرمز الأول، ܐܘ ܐܡܪܚ ܡܪܝܢ طرق المواصلات، خطوطܐ ܟܘܡܐ بالنسبة ܠܐܘܪ̈ܚܬܐ مركبات، ܝܪܝܟܐ ܝܢ ܗܘܐ، ܝܪܝܟܐ ܪܒܐ طريق طويل دولي، خطܐ ܟܘܡܐ ܚܠܝܡܐ ܗܘܐ، ܐܢ ܕܝܠܗ طريق ܚܕܟܡܐ ܒܘܫ ܒܨܘܪܐ مثلا ܩܛܘܣܐ بين محافظة ومحافظة ܐܘ ܓܘ ܚܕ محافظة ܒܓܢܗ ܕܝܗ ܐܘܪܚܐ ܠܐ ܗܘܝܐ ܝܪܝܟܬܐ، ܝܗܒܬ ܠܗ خطܐ ܟܘܡܐ ܒܘܫ ܢܩܝܕܐ، ܐܢ ܗܘܝܐ ܐܘܪܚܐ ܠܐ مبلطة ܒܪܣܡܬ ܠܗ خطوطܐ ܟܘܡܐ ܡܬܩܛܥܢ̈ܐ، سكك الحديد ܪܣܡܚ ܠܗ ܒܕܗܘ ܦܨܠܐ ܩܕ ܝܕܥܬ ܐܘܐ ܝܠܗ علامة ܐܘܪ̈ܚܬܐ ܕقطارات. ܐܬܚ ܕܬܪܝ ܝܠܗ ܡܕܝܢܬܐ، بالنسبة ܠܡܕܝܢܬܐ، ܒܝܬ، ܡܕܝܢܬܐ ܐܘ المدن. طلاب ܗܠܒܬ ܓܘ ܟܠ دولة ܐܝܬܢ مدينة، ܐܝܬ عاصمة معروف ܝܠܗ ܡܢܕܝ، ܘܐܝܬܢ مدن، ܐܝܬ مدن مهمة ܓܘܪ̈ܐ ܩܛܘܣܐ، ܘܐܝܬ مدن ܚܕܟܡܐ ܒܘܫ ܙܥܘܪ̈ܐ. يعني ܐܢ ܐܬܚ مثلا عراق، ܒܚܙܚ ܠܗ العاصمة بغداد ܝܠܗ أكيد، مدن ܓܘܪ̈ܐ ܓܘ ܕܝܗ مثلا أربيل، مثلا بصرة، موصل، كركوك، ܐܢܐ مدن ܓܘܪ̈ܐ ܝܢܐ. فبالنسبة للعاصمة، ܐܚܢܝ ܥܒܕ ܠܢ اتفاق أنه دائما ܒܪܣܡܬ ܠܗ بالنسبة ܠܪܫܟܝܬܐ ܐܘ عاصمة، ܓܘ ܟܠ خريطة، مثلا، ܒܪܣܡܬ ܠܗ مربع ܣܡܘܩܐ ܘܓܘ ܕܝܗ دائرة. ܐܝܐ دليل ܠܡܘ؟ ܪܫܟܝܬܐ. ܝܠܗ دليل عاصمة. ܐܢ ܚܙܐ ܠܘܟ مثلا ܕܐܗܐ أمريكا، مربع ܓܘ واشنطن، عاصمة أمريكا. أوكي، ܒܐܬ أرجنتين، بوينس آيرس، عاصمة ܕܝܗ، هند، نيودلهي، وهكذا. فكل دولة ܩܛܘܣܐ ܟܠ ܚܙܬ ܠܗ مربع ܣܡܘܩܐ ܓܘ ܕܝܗ، مربع واضح ܗܘܐ، ويعني، ܡܨܚ ܐܡܪܚ ܓܠܝܐ ܗܘܐ، ܒܝܕܥܬ ܒܝܕܥܝܐ العاصمة. ܐܬ مثلا ܓܘ ܟܠ دولة، ܐܢ ܚܙܐ ܠܘܟ دوائر ܟܘܡܐ، ܟܠ ܕܐܝ يعني مدن مهمة، مدن صناعية، مدن تجارية، اقتصادية. ܩܛܘܣܐ مثلا ܓܘ عراق ܒܚܙܬ مثلا أربيل، ܒܚܙܬ كركوك، موصل، بصرة، ܐܢܐ مدن مهمة ܝܢܐ ܓܘ عراق، فمدن ܓܘܪ̈ܐ ܝܢܐ، ܐܝܬܠܗ نشاطات، فܡܬܝ ܠܗ ܡܘ؟ ܥܒܕܚ ܠܗ دائرة ܟܘܡܬܐ، دائرة ܟܘܡܬܐ، circle، يعني ܡܨܚ ܐܡܪܚ دائرة ܟܘܡܬܐ، دليل أنه ܐܝܐ ܡܕܝܢܬܐ ܝܠܗ مهمة. ܐܢ ܗܘܝܐ ܡܕܝܢܬܐ ܒܘܫ أقل أهمية ܐܘ ܒܘܫ ܙܥܘܪܬܐ، ܒܝܗܒܬ ܠܗ دائرة ܒܘܫ ܙܥܘܪܬܐ. أوكي عزيزي؟ ܟܡܐ ܕܗܘܝܐ ܡܕܝܢܬܐ ܒܘܫ ܙܥܘܪܬܐ، ܡܙܥܪܬ ܠܗ ܐܝܐ دائرة ܕܝܘܟ، ܐܝܐ circle ܕܝܘܟ، خضرة ܕܝܘܟ. ܗܘܝܐ ܡܕܝܢܬܐ ܓܘܪܬܐ ܠܐ، ܒܥܒܕܬ ܠܗ ܒܘܫ ܓܘܪܬܐ، دليل أنه ܐܝܐ مدينة مهمة ܝܠܗ، وهكذا حسب أهمية المدينة. ܒܐܬܚ ܠܒܕܝܩܘܬܐ ܕܓܡܠ، ܝܠܗ ܬܚܘܒܐ. ܬܚܘܒܐ يعني حدود. حدود. سنور ܐܡܪܝ ܠܗ ܒܟܘܪܕܝ، حدود. أوكي، ܕܐܗܐ ܐܢ ܚܙܚ خريطة عالم، ܒܝܠ ܟܠ دولة ودولة، وطبعا بموجب ܐܝܬܠܘܟ كتالوج ܐܘ ܩܕܝܠܐ ܕܡܦܐ، مفتاح الخريطة، حدود السياسية، ܘܠܐ ܥܒܕ ܠܗ ܩܐܠܘܟ خط ܣܡܘܩܐ. فܐܢ ܚܙܚ ܒܝܠ دولة ܘدولة، مثلا، ܐܝܐ روسيا ܝܠܗ، حدود ܕܝܗ من دول أوروبا، ܚܙܝ، خطوط ܣܡܘܩܐ متعرجة، ܣܡܘܩܐ ܕܚܕ ܝܢܐ دليل حدود روسيا من دولات ܐܚܪ̈ܢܐ. حدود الصين من دول، ܐܝܟ مثلا الصين، ܐܝ منغوليا، ܚܙܝ، ܕܐܟܝ ܝܠܗ خط ܣܡܘܩܐ ܐܬܝܐ ܠܐܟܐ، okay؟ مثلا ܐܝ حدود أمريكا وكندا، ܚܙܝ، خط ܣܡܘܩܐ، خط ܣܡܘܩܐ، ܐܝܬ نوع تعرجات ܓܘܗ ܕܝܗ، ܝܥܢܝ ܒܕܗܘ ܦܨܠܐ، بس أهم شي لون ܣܡܘܩܐ ܗܘܐ. إذن ܐܝܐ ܝܠܗ حدود دولية، ܬܚܘܒܐ ܬܒܝܠܝܐ ܒܝܠ دولة ܘدولة، okay؟ زين، ܐܢ ܐܬܚ ܠܐܟܐ ܓܘ ܚܕ دولة ܒܓܢܗ ܕܝܗ، حدود بين محافظات، ܝܐܡܪܚ ܠܗ، إذن ܐܢܐ خط ܣܡܘܩܐ، ܐܢ ܚܙܝܬ ܠܗ ܓܘ ܚܕ خريطة، ܒܝܠ دولة ܘدولة، ܐܢܐ ܝܐܡܪܚ ܠܗ حدود دولية، ܬܚܘܒܐ ܬܒܝܠܝܐ. Okay، ܣܢܘܪ ܢܦܕܘܠܬܝ. ܐܢ ܒܥܝܬ ܚܙܚ ܠܐܟܐ مثلا ܓܘ ܚܕ دولة، مثلا على سبيل المثال، رسم خارطة عراق، ܝܥܒܕܚ حدود ܒܝܠ محافظة ومحافظة ܓܘ عراق ܒܓܢܗ ܕܝܗ. ܐܢܐ ܝܐܡܪܚ ܠܗ حدود إدارية، ܬܚܘܒܐ ܡܕܒܪܢܝܐ. ܬܚܘܒܐ ܡܕܒܪܢܝܐ ܕܐܟܝ ܦܝܫܝ ܪܫܝܡܐ؟ ܒܚܛܐ ܟܘܡܐ متعرج. ܟܘܡܐ ܒܕܗܘ ܦܨܠܐ. إذن بالنسبة لحدود دولية ܣܡܘܩܐ ܗܘܐ، ܣܡܘܩܐ أحمر. بالنسبة لحدود إدارية، يعني بين محافظة ومحافظة، ܡܕܝܢܬܐ ܠܡܕܝܢܬܐ، يعني على سبيل المثال، خريطة عراق، ولو ܠܐ ܝܠܗ ܗܕܟ مضبوط، بس ܗܡ ܒܫܡܐ خريطة عراق ܝܠܗ. Okay، ܥܙܝܙܝ. طبعا ܩܡ ܟܠ ܡܢܕܝ ܓܘ خارطة عراق لازم رسم نهر دجلة وفرات، ܐܝܐ ثابت ܝܠܗ. زين. ܐܝܐ محافظة دهوك. Okay؟ ܐܝܐ ܝܠܗ أربيل. زين. ܒܝܠ دهوك وأربيل حدود إدارية، ܓܪܓ ܕܐܟܝ ܦܝܫܐ ܪܫܡܬܐ ܐܝܐ دهوك؟ ܐܝܐ أربيل. ܕܐܟܝ ܝܗܒܬ ܠܗ؟ هل ܝܗܒܬ ܠܗ خط ܣܡܘܩܐ؟ لا، أكيد لا. لأن خط ܣܡܘܩܐ ܝܠܗ ܒܝܠ دولة ودولة، مثلا عراق من تركيا، عراق من إيران، من سوريا، من أردن وهكذا. بس بالنسبة للمحافظات، ܝܥܒܕܬ ܠܗ حدود محافظة لمحافظة، ܝܠܗ ܡܘ؟ ܝܠܗ ܚܛܐ ܟܘܡܐ. ܩܕ ܝܕܥܬ ܐܝܐ حدود بدلية ܕܝܗ ܕܗܘܟ ܝܠܗ، ܒܐܣ ܓܘ ܐܘܪܚܐ مثلا خط ܐܘܪܚܐ ܕܗܘܟ ܐܪܒܝܠ، ܟܬܒܝ ܠܘܟ ܠܐܟܐ، مثلا، ܐܝܐ بلدية أربيل ܝܠܗ. ܗܐ ܐܬܝܐ ܡܢ ܐܪܒܝܠ ܩܐ ܕܗܘܟ، ܐܝܐ ܝܠܗ بلدية، ܥܒܪܘܟ ܓܘ مدينة دهوك، على سبيل المثال. فܚܛܐ ܟܘܡܐ ܗܘܐ، مثلا دهوك موصل، دهوك موصل أو نينوى. ܐܝܐ مثلا ܐܪܒܝܠ ܐܝܬ ܠܗ ܕܗܘܟ حدود من موصل، دهوك ܐܝܬ ܠܗ حدود من موصل، ܦܐܫ ܠܗ ܚܛܐ ܟܘܡܐ، وهكذا. إذن بين كل محافظات عراق ܒܝܣܪܚ ܠܗ، مثلا سليمانية ܝܠܗ، كركوك، وهكذا، ܬܘܚ ܠܐܟܐ صلاح الدين، ܐܢܝ ܟܠܝܗܝ ܦܝܫܝ ܪܫܝܡܐ ܒܝܠ محافظة لمحافظة ܘܡܕܝܢܬܐ ܠܡܕܝܢܬܐ، حدود ܕܝܗ ܓܪܓ ܡܘ ܗܘܝ؟ ܓܘܢܐ ܟܘܡܐ.